መልእክተ ያዕቆብ ሐዋርያ ምዕራፍ 2። አኀዊነ ኢትኩን ለገጸ ሰብእ ሃይማኖትክሙ እንተ በእግዚእነ ኢየሱስ ክርስቶስ ዘሎቱ ስብሐት። ከመ እመ ቦአ ውስተ ማኅበርክሙ ብእሲ ዘኅልቀተ ወርቅ ወዘአልባስ ንጹሕ ወቦአ ነዳይ በአልባስ ርሱሕ ወትኔጽርዎ ለዘይለብስ ንጹሐ ወትብልዎ አንተሰ ንበር ዝየ ውስተ ምስናይ ወለነዳይሰ ትብልዎ ቁም ከሃከ አንተሰ ወእመ አኮ ንበር ታሕተ መከየደ እገሪነ። አኮኑ እንከ አድሎክሙ ለሊክሙ ወኮንክሙ መድልዋነ ለሕሊና እኩይ? ስምዑ አኀዊነ ፍቁራን፣ አኮኑ እግዚአብሔር ኀረዮሙ ለነዳያነ ዝ ዓለም ወአብዕልትሰ ከመ በሃይማኖቶሙ ይወርስዋ ለመንግሥት እንተ አሰፈዎሙ ለእለ ያፈቅርዎ። ወአንትሙሰ አስተሐቀርክምዎሙ ለነዳያን። አኮኑ እሙንቱ አብዕልት እለ ይትዔገሉክሙ ወይስሕቡክሙ ውስተ ተስናናት ወአዕዋዳት ወእሙንቱ ይጸርፉ ላዕለ ስሙ ዐቢይ ዘተሰምየ ላዕሌክሙ። ወእመሰ ትፌጽሙ ሕገ በከመ ይብል መጽሐፍ አፍቅር ቢጸከ ከመ ነፍስከ ሠናየ ትገብሩ። ወእመሰ ገጸ ትነሥኡ ኃጢአተ ትገብሩ ወይዛለፈክሙ ሕግ ከመ ከሓዲ። ወዘሰ ይገብሮ ለኵሉ ሕግ ወይስሕት በአሐቲ ኮነ መአብሰ በኵሉ። እስመ ዘይቤ ኢትሑር ኀበ ብእሲተ ብእሲ ይቤ ኢትቅትል ነፍሰ። ወእመሰ ኢተሐውር ኀበ ብእሲተ ብእሲ ወባሕቱ ትቀትል ነፍሰ ኮንከ ውፁአ እምሕግ። ከመዝ ንግሩ ወከመዝ ግበሩ ከመ ዘበሕገ ግዕዛን ሀለውክሙ ትትኰነኑ። እስመ በደይንሰ አልቦ ምሒር ለዘኢገብረ ምሕረተ ወይትሜካሕ ባሕቱ በዕለተ ደይን ዘገብረ ምሕረተ። ምንት ይበቍዕ አኀዊነ ለእመቦ ዘይብል ሃይማኖት ብየ ወምግባረ ሠናይ አልብየ ቦኑ ትክል ሃይማኖቱ አድኅኖቶ? ለእመቦ እምአኀዊነ አው እምአኃቲነ እለ ዕሩቃን እሙንቱ አው ኅጡአን ለሲሳየ ዕለቶሙ ወቦ ዘይቤሎሙ እምኔክሙ ሑሩ በሰላም ሰሐኑ ወትጸግቡ ወኢወሀቦሙ ዘይፈቅዱ ለተጽናሶሙ ምንተ ይበቍዖሙ? ከማሁ ሃይማኖትኒ እንተ አልባቲ ምግባረ ሠናይ ምውትት ይእቲ ለሊሃ። እመቦ ዘይቤለከ አንተ ሃይማኖት ብከ ወአነ ምግባረ ሠናይ ብየ፣ አርእየኒኬ ሃይማኖተከ ዘእንበለ ምግባሪከ፣ ወአንሰ አርእየከ እምነ ምግባርየ ሃይማኖትየ። አንተሰ ተአምን ከመ አሐዱ ውእቱ እግዚአብሔር፣ ሠናየ ትገብር። ከማሁሰ አጋንንትኒ የአምኑ ወይደነግፁ። ትፈቅድኑ ታእምር ኦ ብእሲ አብድ ከመ ሃይማኖት ዘእንበለ ምግባር ምውትት ይእቲ? አኮኑ አብርሃም አቡነ በምግባሩ ጸድቀ ሶበ አዕረጎ ለይስሐቅ ወልዱ ውስተ ምሥዋዕ? ትሬኢኑ ከመ ሃይማኖት ትረድኦ ለገቢር ወበምግባሩ መልአት ወፍጽምተ ኮነት ሃይማኖቱ። ወተፈጸመ ዘይብል መጽሐፍ አምነ አብርሃም በእግዚአብሔር ወተኈለቆ ጽድቀ ወፍቁረ እግዚአብሔር ተሰምየ። ትሬኢኑ ከመ በምግባሩ ይጸድቅ ሰብእ ወአኮ በሃይማኖቱ ባሕቲታ። ወከማሁ ረአብኒ ዘማ በምግባሪሃ ጸድቀት ሶበ ተቀበለቶሙ ለሰብአ ዐይን ወእንተ ካልእት ፍኖት። አውፅአቶሙ በከመ ሥጋ ዘአልቦ መንፈስ መዉት ውእቱ፣ ከማሁ ሃይማኖትኒ እንተ አልባቲ ምግባረ ሠናይ ምውት ይእቲ።